ଜୁହାର, ଜୟ ମା ସମଲେଇ। ମୁଇଁ ସରୋଜ ପୂଜାରୀ ଆପଣମାନଙ୍କୁ ସ୍ୱାଗତ କରୁଛେଁ ସମ୍ବଲପୁରିଆ କାହ୍ନା ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆଉର୍ ଫେସବୁକ୍ ପେଜ୍ ସରୋଜ ପୂଜାରୀକେ। ଆପଣମାନେ ଜାନିଥିବେ, ଆମର ବରଗଡ଼ ବିଶ୍ୱପ୍ରସିଦ୍ଧ ଧନୁଯାତ୍ରାର ମୀନା ବଜାରଟା ଷ୍ଟାର୍ଟ ହେଇଗଲାନ। ମୀନା ବଜାରରେ ତ ହେତ୍କି ଯେ ସାମାନ ନୁହେଁ ଆସେ, ହେଥିର୍ ଲାଗି ରେଟ୍‌ର ଆପଣମାନଙ୍କ ଲାଗି ସେପାରେଟ୍ ଭିଡ଼ିଓ ଆସବା। ସବୁ ଦୁକାନ କୁନା କୁନାନୁ ପଚେଇକରି ରେଟ୍ ଆନମା। ଖାଲି ଇଟା ଅପଡେଟ୍ ଭିଡ଼ିଓଟେ ରହବା, କେନୁ କେନ୍ତା କେନ୍ତା ଆସିଛେ, ଆପଣମାନଙ୍କୁ ଟିକେ ଆଇଡ଼ିଆ ହେଇଯିବା, କେନ୍ କେନ୍ ବାଟୁ ଆସଲେ କେନ୍‌କେ ଯିବେ, ଆର୍ କେନୁ ଦୁକାନ ପାତି ମାନେ ଜବର ଅଛେ, ଆଉ କେନ୍ତା କେନ୍ ଫେୟାର କେନୁ ଅଛେ ଯେ ସବୁ ଆଇଡ଼ିଆଟେ ତାମାନେ ନକ୍ସା ବାଗିର ଇଟା ଗୁଟେ ବନେଇଦମା ଆପଣମାନଙ୍କୁ ଅପଡେଟ୍ ଦେବାର୍ ଲାଗି। ଆଉ ଏନ୍ତା ଭିଡ଼ିଓ ଲାଗି ମୋର୍ ଚ୍ୟାନେଲ୍ ମାଧ୍ୟମରେ ଯୋଡ଼ି ରହିବେ। ତ ଅତକା କିଛି ଟାଇମ୍ ୱେଷ୍ଟ ନାଇଁ କରି ଯାଉଁ ଆର୍ ଭିଡ଼ିଓକେ ଷ୍ଟାର୍ଟ କରୁଁ। ଏଟା ଇହାନି ବନ୍ଦ ଅଛେ, ଏଟା ଷ୍ଟେଟ୍ ବ୍ୟାଙ୍କ ପହିଲାର ଗଲି, ଆର୍ ମୁଇଁ ଆଇଥିଲି ଆମର ମହାରାଜା ହୋଟେଲ ଗଲି ବାଟୁ। ତ ଏଇ ଗେଟ୍‌ଟା ବନ୍ଦ ଅଛେ, ସକାଳ ବେଲେ ପାଲୁନା ଆସବେ। ଦେଖିପାରୁଥିବେ, ଏଇ ଜାଗାନୁ ଆମର ମୀନା ବଜାର ଭିତରକେ ଇହାନି ଢୁକି ଆସିଛୁଁ। ଆଉ ଦୁଲି ଦୁଲା କାଲି ଆପଣମାନଙ୍କୁ ଦେଖେଇଥିଲି, ସେଥିରେ ଭଲ୍ ପ୍ୟାର ମିଲିଥିଲା, 10,000 ଭ୍ୟୁ ଯାଇଛେ। ସେଟା କାଲକା ଅପଲୋଡ୍ କରି କରି ଆଗାଡ଼କେ ବି ଆହୁରି ଭ୍ୟୁ ଯିବା ଲେଖା ଲାଗୁଛେ। ତ ଦେଖିପାରୁଥିବେ, ଏଇ ଜାଗାମାନକୁ ଦୁକାନ ମାନେ ଲାଗି ଯାଇଛେ। ପହଲା ପହଲା ଗୁପଚୁପ ହେଲା, ଚୁସ୍କି ହେଲା, ଆହୁରି ଠେଲା ମାନେ ଏନୁ ସେଟିଂ ହଉଛେ ଲାଗବାର୍ ଲାଗି। ଗାଡ଼ି ମଟର ଇହାନି ଭିତରକେ ଢୁକି ଦଉଛନ୍, ତାକର୍ ସାମାନ ମାନେ ଯେହେତୁ ଆନୁଛନ୍ ବେଲେ। ଦିଲି ବେଲେ ଏଇଥର ତ ଫୋକସ୍ ନାଇଁ କରବା ଦୁଲିକେ, ଖାଲି ଆପଣମାନଙ୍କୁ ଦେଖାବାର୍ ଲାଗି ଯାଉଛେଁ କେନୁ କେନ୍ତା ଅଛେ ଏ ଦୁକାନ ପାତି। ଆପଣମାନେ ଆଇଲେ କି ଗୁଟେ ମସ୍ତ ଆଇଡ଼ିଆଟେ ହେଇଯିବା ଆପଣମାନଙ୍କର ଲାଗି। ହେଥିର୍ ଲାଗି ବାହାରେ ବି ଦେଖିପାରୁଥିବେ, ଛୋଟ ଛୋଟ ଦୁକାନ ମାନେ ଲାଗି ବସଲାନ, ଯେନେ କି ଚୁଡ଼ି ଚୁଡ଼ା, ଇଆଡ଼୍ ସିଆଡ଼୍ ଜିନିଷ୍ ମାନେ ସବୁ ଏଇ ଜାଗାନୁ। ଆହୁରି ବି ବହୁତଟେ ଦୁକାନ ମାନେ ଆସୁଛେ ଏଇ ଜାଗାନୁ, ଖପା ହେଇଛେ ଦେଖୁନ୍। ଏଇ ଭିତରକେ ଯାଇକରି ଟ୍ରେଡ୍ ଫେୟାର ଯେନ୍ ବୋଲୁଛୁଁ, ସେ ଭିତରକେ ଯାଇକରି ଆପଣମାନଙ୍କୁ ଦେଖାବାର ଚେଷ୍ଟା କରୁଛେଁ। ବଢ଼ିଆ ଆଡଭର୍ଟାଇଜମେଣ୍ଟ ପୁରା ଲାଗିଛେ JSW ସିମେଣ୍ଟର। ଆର୍ ଇନୁ ଆକ୍ଚୁଆଲି ତିନିଟା ଗେଟ୍ ଅଛେ। ମୁଇଁ ଏଇ ଭିତରକେ ଯାଇ ସାରିଥିଲି, ତିନିଟା ଗେଟ୍ ଅଛେ, ଇନୁ ଗୁଟେ, ହେନୁ ଗୁଟେ ଆଉ ସେନୁ ଗୁଟେ, ତିନିଟା ଗେଟ୍ ଅଛେ। ଆଉ ବଢ଼େଟେ ଏଇ ଏରିଆ ହେଇକରି ଅଛେ। କେନ୍ କେନ୍ ଦୁକାନ ଆସିଛେ ଯେ ଆପଣମାନଙ୍କୁ ଅପଡେଟ୍ ଦେବାର୍ ଲାଗି ଚେଷ୍ଟା କରୁଛେଁ। ଏ ବାହାରେ ବି ଦେଖିପାରୁଥିବେ ଆପଣମାନେ, କପ୍ କୁପା ଅଛେ ସବୁ ସାମାନ ମାନେ। ଆର୍ ଇହାଛିନି ଆମେ ଭିତରକେ ଢୁକୁଛୁଁ। ଭିତରକେ ଢୁକବେ କି ପହଲା ଆମର ଇ ଗେଟ୍ ବାଟୁ କେନ୍ ଦେଖେଇଦେଲି, ଗୃହସ୍ଥୀ ମସଲାର ଗୁଟେ ବହୁତ ବଡ଼ କାଉଣ୍ଟରଟେ ଦେଖବାର୍ ଲାଗି ମିଲିଯିବା। ତାର୍ ସାଙ୍ଗେ ସାଙ୍ଗେ ଆମେ ଇଆଡ଼ୁ ଟିକେ କଭର କରିଦେମା। ଇନୁ ଦୁକାନ ବାତି ଲାଗୁଛେ ଦେଖୁନ୍, ଆର୍ ସବୁ ସଜବାଜ ଚାଲିଛେ ଏ ଜାଗା ମାନକୁ। ଇନୁ ଗୁଟେ ଘର ଟାଇପର ବନା ହଉଛେ, ଯେତେବେଲେ ହେବା ପୁରା ଆପଣମାନଙ୍କୁ ଦେଖାବାର ଚେଷ୍ଟା କରମି। ଇନୁ ଦେଖୁନ୍, ହେୟାର ଅଏଲ୍ ମାନେ ଆହୁରି ଆଇସ୍କ୍ରିମ୍ ଦୁକାନ ମାନେ ବି ଆସିଛେ ଏ ଜାଗାକେ। ତାର୍ ସାଙ୍ଗେ ସାଙ୍ଗେ ଇନୁ ସବୁ ଦୁକାନ ମାନେ ତ ନୁହେଁ ଫିଲ୍ଅପ୍ ହେବାର୍ ତେଲ୍। ଇ ଜାଗାକେ ଦେଖିପାରୁଥିବେ, ଗୁଟେ ତେଲ୍ ଆସିଛେ, ସଲୁନି ତେଲ୍। ତାର୍ ସାଙ୍ଗେ ସାଙ୍ଗେ ଇନୁ ଘଡ଼ି ସର୍ଫର ଆସିଛେ। ଆଉ ଇନୁ ରେଟ୍ ମାନେ ଲେଖା ହେଇଛେ, ଭିତରକେ ନୁହେଁ ଖୋଲବାର୍ ତେଲ୍। ଆଉ ଏନ୍ତା ମାହୋଲ ଅଛେ ଭିତରର୍। କଂସମା ରାଇର ଫଟୋ ମାନେ ବି ଦେଇଛନ୍ ବ୍ୟାନର ମାନକୁ ତାକର୍। ଇନୁ ଦେଖୁନ୍, ସବୁ ଆମର୍ କପଡ଼ା ଲତା ସାମାନ ମାନେ ଅଛେ, ଯେନ୍ଟା କି ଫିକ୍ସ ରେଟ୍ ଇନୁ 200 ଲେଖା ହେଇଛେ, 200 ଟଙ୍କାରେ ପାଇପାରବେ ସାମାନ ମାନେ। ଆଉ ଏଇଟା ଲେଡ଼ିସ୍ ମାନଙ୍କର ସବୁ ବ୍ୟାଗ୍ ମାନେ ବି ଆସିଛେ ଦେଖୁନ୍। ଏଇ ଜାଗା ମାନକୁ ବି ଜୟପୁରୀ ସ୍ପେଶାଲ ସୁଇଟ୍ ସୁପାରୀ ଦେଖୁନ୍, ଏଟା ଆସିଛେ ଜୟପୁରୀ ସ୍ପେଶାଲ ସୁଇଟ୍ ସୁପାରୀ। ରେଟ୍ ମାନେ ପଛେ ପଚରାମା, ଆଜି ଟିକେ ଏଇଟା କୁଇକ୍ ଅପଡେଟ୍ ଦେଇ ଦେଉଛେଁ ଆପଣମାନଙ୍କର ଲାଗି। ଇନୁ ସବୁ ଖାନା ଖୁନି ତାକର୍ ବନା ହଉଛେ, ଯେହେତୁ ଦୂରୁ ଆସିଛନ୍ ସଭେ। ଆଉ ଏଇ ଦୁକାନଟା ଆପଣମାନେ ଦେଖିଥିଲେ, ପହଲା ଦିନ ମୁଇଁ ଦେଖେଇଥିଲି, ଯେନ୍ ଏଇଟା ସେଟଅପ୍ ଚାଲିଥିଲା, ଏଇଟା ଆଚାର ପାମ୍ପଡ଼ ଦୁକାନ। ତାର୍ ସାଙ୍ଗେ ସାଙ୍ଗେ ଇନୁ ଆଇସ୍କ୍ରିମ୍, ଆହୁରି ବି ବହୁତଟେ ଦୁକାନ ମାନେ, କାରରେ ଯେନ୍ ବସବାର୍ ଲାଗି କି ଚୌକିରେ ବସବାର୍ ଲାଗି ଏ ସାମାନ ମାନେ ସବୁ। ତାପରେ କପଡ଼ା ଲତା ଦେଖୁଛନ୍, ତିନ୍ ପିସ୍‌କେ ଇନୁ 500 ଟଙ୍କା ଲେଖା ହେଇଛେ, ଫିକ୍ସ ରେଟ୍ ଅଛେ। ପୁରା ସେଲ୍ ଚାଲିଛେ ଏଇ ଜାଗା ମାନକୁ। ଇଆଡ଼େ ବି ବହୁତଟେ ସାମାନ ମାନେ ଆସିଛେ, ଯାହା ଆପଣମାନେ ଦେଖିପାରୁଥିବେ। ଗ୍ରାହକ ମାନେ ବି ଆସି ବସଲେନ ଧୀରେ ଧୀରେ କରି କରି। ସବୁ ସାମାନ ମାନେ ଇନୁ ସେଟଅପ୍ ଚାଲିଛେ। ଆଇସ୍କ୍ରିମ୍ ଦୁକାନ ଏଟା ବି ଇନୁ ଦେଖିପାରୁଥିବେ, ସବୁ ସାମାନ ମାନେ ଅଛେ। ତାର୍ ସାଙ୍ଗେ ସାଙ୍ଗେ ଇନୁ ଆମର୍ ଗମଲା ମାନେ ହେଲା ସଜାବାର୍ ଲାଗି ଆର୍ଟିଫିସିଆଲ, ଆହୁରି ବି ବହୁତଟେ ଡ୍ରେସ୍ ମାନେ ଅଛେ। ଇନୁ ଅଛେ, ଫ୍ରି ବକେଟ୍ ମିଲୁଛେ, buy one get one free। Pasta ଅଛେ, ଦେଖିପାରୁଥିବେ, ବିଭିନ୍ନ ପ୍ରକାର ସାମାନ ମାନେ ଏଇ ଜାଗାନୁ ଆପଣଙ୍କୁ ଦେଖବାର୍ ଲାଗି ମିଲିଯିବା। Buy one get one free ବି ଲେଖା ହେଇଛେ, ସେଲ୍ ବୋଲିକରି। ଆଉର୍ ଏଇ ଜାଗାନୁ ଫ୍ରି ବକେଟ୍ ଅଛେ, ଦେଖୁନ୍, ବାଲ୍ଟିନ୍‌ଟେ ବି ମିଲବା। ସବୁ ଦାମ ପାତି ପଚରାମା, ସେଟା ଗୁଟେ ଅଲଗା ଭିଡ଼ିଓ ହେବା। ଏଟା ଆମର୍ ଲକ୍ସ କୋଜି ଅଣ୍ଡରୱେର୍ ସବୁ ଜିନିଷ୍ ମାନେ ଏନୁ। ଏନୁ ବି କାଣା ଅଫର୍ ଅଛେ ଦେଖମା। ଏଟା ବି buy one get one free ଲେଖା ହେଇଛେ। ତାର୍ ସାଙ୍ଗେ ସାଙ୍ଗେ ଏନୁ 300 ଟଙ୍କାରେ ମିଲୁଛେ ଲେଡ଼ିସ୍ ମାନଙ୍କର ପର୍ସ ମାନେ। ଆହୁରି ବି ଇଆଡ଼େ ପର୍ସ ମାନେ ଅଛେ, ଟାଟୁର ଅଛେ। ଆର୍ ଇଫାଲକେ ଯିମା ବେଲେ ଏନୁ ଆଇସ୍କ୍ରିମ୍, ତାର୍ ସାଙ୍ଗେ ସାଙ୍ଗେ ବହୁତଟେ ଦୁକାନ ବଜାର ଆସଲାନ, ଯେନ୍ଟାକି ଲୋକ୍ ବାକ୍ ମାନେ ଘିନୁଛନ୍। ଏଟା ବି ଆଚାର ପାପଡ଼, ତାର୍ ସାଙ୍ଗେ ସାଙ୍ଗେ ପାପୋଚ୍, ଫେର୍ ଆମର 250, ଏଟା ଆମର ଶାଢ଼ୀ ମାନେ ଏଇ ଜାଗାନୁ। ଆଉ ଏଇଟା ହଉଛେ 2 ନମ୍ବର ଗେଟ୍। ଆର୍ ଇନୁ ଦେଖୁନ୍, ହ୍ୟାପି ଧନୁଯାତ୍ରା ଲେଖା ହେଇଛେ। ଏଟା ବି ଆଡାନୀ ସିମେଣ୍ଟ। ଏ ଏରିଆ କିଛି ନୁହେଁ ଆସେ, ହେଥିର୍ ଲାଗି ଇଆଡ଼କେ ନାଇଁ ଯିବାର୍। ତାପରେ ଇଆଡ଼କେ ଦେଖୁନ୍, ଏ ଜାଗା ମାନଙ୍କୁ ବି ପ୍ୟାଣ୍ଟ ସାର୍ଟ ଦୁକାନ ମାନେ। ଆଉ ଗୁଟେ ମସଲା, ଭାରତ ମସଲା। ରେଟ୍ ଦେଖାମି ଅଲଗା ଭିଡିଓରେ। ଏଟା ଗୁଟେ କୁଇକ୍ ଅପଡେଟ୍ ରହବା। ଏଟା ଗୁଟେ ଆପା ମସଲା, ଏଟା ନେଇ ପାରବେ। ପ୍ୟାକେଟ୍ କେତେ ନା ଭୈୟା? ପ୍ୟାକେଟ୍? ଯୋଡ଼େକେ 100। ଗୁଟେକେ? 60। 60, ଯୋଡ଼େକେ 100। ଆପା ମସଲାଟା ମୁଇଁ ଆର ଥର ନେଇଥିଲି, ବହୁତ ବଢ଼ିଆ ଲାଗ୍ସି ଟେଷ୍ଟରେ। ଫୁଲକୋବି ଯଦି ଆମର ଛାନବେ ବେଲେ ଆପା ମସଲାରେ ଏଟା ନେଇ ପାରବେ। ଗୁଟେକେ 60, ଯୋଡ଼େକେ 100, ଇଆଇନେ ରେଟ୍ ଅଛେ। ପଛେ ପଟେ କରି ବି ନେଇ ହେବା। ତାର ସାଙ୍ଗେ ସାଙ୍ଗେ ଇନ ଦେଖି ପାରୁଥିବେ ଆୟୁର୍ବେଦିକର ସବୁ ଆମର ସୁଇଟ୍ସ ମାନେ ଇନ ଅଛେ, ମୋବାଇଲ କଭର ଏଟା ମାନେ ସବୁ ଆସିଛେ। ଇଆଡ଼େ ବି ମୋବାଇଲ କଭର ମାନେ ଅଛେ। ଆର୍ ହେନ୍ତା ହେଇକରି ଚାରିଆଡ଼େ ସବୁ ଦୁକାନ ମାନେ ଲାଗିଛେ, ଦେଖି ପାରୁଥିବେ। ଇନ ବି ଶାଢ଼ୀ ମାନେ 250 ଏଇ ରେଟ୍‌ର। ତାରପରେ ଇ ଜାଗାନୁ ଦେଖୁନ୍, ସେଲ୍ ଚାଲିଛେ 250ରେ। ଏଟା ମାନେ ଆପଣଙ୍କୁ ମିଲିଯିବା। ସବ୍ 250 ଭୈୟା, ସବ୍ ଆଇଟମ୍। ये वाला भी लेडीज जेंट्स दोनों का है। कहाँ से आए आप? କୋଲକାତା। ବୋଇଲେ ଏଇ ଦୁକାନକେ ଆପଣମାନେ ଆସିକରି 250 ଟଙ୍କାରେ ସବୁ ପାଇପାରବେ। शुरुआत कल से हो गई क्या? कल से सेल हुआ? ठीक। अभी तो बहुत भीड़ बाकी है। आप पहली बार आए हैं कि आगे आए थे? कैसा है बरगढ़? ठीक है, अच्छा है। तो बोलिए कंस महाराज की जय बोल दीजिए, जय। ଦେଖିପାରୁଥିବେ, ବାହାରୁ ବହୁତ ଲୋକ୍ ଆସିଛନ୍ ଆମର୍ ଇନକେ, ସବୁଥର ଆଏସନ୍ ବୋଲି କହୁଛନ୍। ଇ ଜାଗାନୁ ବି 400, 550, 600ରେ ସବୁ ଆପଣଙ୍କୁ ବେଡସିଟ୍ ମାନେ ସବୁ ମିଲିଯିବା, ଯେନ୍ଟାକି ସଜା ବଜା ହଉଛେ। ଆର୍ ଇ ଜାଗାନୁ ବି ଦେଖୁନ୍, ସବୁଆଡ଼େ ଏନ୍ତା ଦୁକାନ ମାନେ ଲାଗବାର୍କେ ଯାଉଛେ, ସେଟଅପ୍ ହଉଛେ। ତାର୍ ଆଗାଡ଼ିକେ ଯଦି ଯିମା ବେଲେ ଇନୁ ସର୍ଫ ଅଛେ, ସଙ୍ଗମ। କାଣା? Hi guys. Hi guys. ହଁ, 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 ଦେଖସ କେଁ? ହଁ, ହେଲା ଯେ। ଦେଖିପାରୁଥିବେ, ଇନୁ ବି ଆମର୍ ସର୍ଫ ମାନେ ଅଛେ। ଇଟା ଦେଖମା, ଆଗରୁ ଇଟା ସତୁ ଗୁଟେ ଆର ଥର ଦେଖେଇଥିଲି। ତାର୍ ସାଙ୍ଗେ ସାଙ୍ଗେ ଇନୁ ଲିଫୋର୍ଡର କାଣା ଅଛେ। ଆର୍ ଇନୁ ଦେଖୁନ୍, ସବୁ ବାଲ୍ଟିନ୍ ବକେଟ୍ ମାନେ ଅଫର୍ ହେଇକରି ବହୁତ, ମଧୁକୁଞ୍ଜର ଅଫର୍ ମାନେ ଇଟା ଦେଖମା। ତାର୍ ସାଙ୍ଗେ ସାଙ୍ଗେ ଆହୁରି ବି ବହୁତଟେ ଦୁକାନ ବଜାର ମାନେ ଏଇ ଜାଗାକେ ଆସିଛେ। ଘି ବି ଅଛେ, GRB ଘି, ଏଥର ବି ଆସିଛନ୍ ସେମାନେ। ଆରଥର ବି ଆପଣମାନଙ୍କୁ ଦେଖେଇଥିଲି। ଆର୍ ଇନୁ ଦେଖୁନ୍, ଗାରିମା ଅଗରବତୀ, ଇନୁ ବି ଅଗରବତୀ ମାନଙ୍କ ଅଫର୍ ଅଛେ। क्या ऑफर है भैया? ऑफर क्या है? दर्जन बाल्टी फ्री। 350 में तीन ठो और एक बाल्टीन फ्री। बाल्टीन कितने का आता है? ଆଜ୍ଞା? ବାଲ୍ଟିନ୍ କେତେ ର ଆଏସି ବାଲ୍ଟିନ୍? ସେ 100। ଆଚ୍ଛା, ଆଚ୍ଛା। ଆଉ କାଣା ଅଫର୍ ଅଛି? एक में फ्री, 150 में दो। 150 में दो। अच्छा। 100 में तीन। 100 में तीन। ये 100 में तीन। ये भी, हाँ। और ये? 70 में दो। 70 में दो। 90 में दो। 90 में। ये 30 में दो। ଆଚ୍ଛା। ଆପଣଙ୍କର ଅଗରବତୀ ନା କାଣା? ଗାରିମା ଅଗରବତୀ। ଗାରିମା ଅଗରବତୀ। ଆଚ୍ଛା, କେତେ ନମ୍ବର କାଉଣ୍ଟର ଏଇଟା? ଆଉ କିଛି ଅଫର୍ ଅଛି? ବାଲ୍ଟିନ୍ ବାଲା ଆଉ ଏଇଟା ଅଫର୍ ନା? ଏତ୍କି? ବାଲ୍ଟିନ୍ ବାଲା ଏଗୁଡ଼ା। ଆଉ ସେ ବଡ଼ ବକ୍ସ ମାନେ? ये दो का 180। दो का? दो का। 180, अच्छा। दो दर्जन। अच्छा, ये सब सामान है, समान रेट है? वैरायटी है। वैरायटी। इसका बहुत वैरायटी है। हाँ, अच्छा। कौन सा कौन सा फ्लेवर है ये? लीची है, मिक्स फ्रूट है, मैंगो है, हाँ, पाइनएप्पल है, जैस्मिन है, मोगरा है, बहुत सी वैरायटी है। खाली अगरबत्ती है सब? अगरबत्ती। ठीक है जी। ये अगरबत्ती है। इधर धूप है। धूप भी है। धूप क्या क्या प्राइस है? ये वाला जो हुए थे, हाँ, दो का 30। अच्छा, ये सब सेम बाल्टीन है ना, सेम क्वालिटी का? ହଁ, ଆପଣମାନେ ଦେଖିପାରୁଥିବେ, ଇ ଜାଗାନୁ ଅଛେ ଆମର୍ ଗାରିମା ଅଗରବତୀ ବୋଲିକରି। ଇ ଜାଗାକେ ଆସିକରି ଆପଣମାନେ ଅଫର୍‌ର ଲାଭ ଉଠେଇ ପାରବେ। ତାର୍ ସାଙ୍ଗେ ସାଙ୍ଗେ ଇନୁ ସର୍ଫ ବି ଅଛେ। ଇଟା ଦେଖମା ନେକ୍ସଟ ଭିଡିଓ ମାନକୁ। ଇଟା ଗୁଟେ କୁଇକ୍ ଅପଡେଟ୍‌ଟେ ଦଉଛେଁ ଆପଣମାନଙ୍କୁ ଖାଲି। ଇନୁ ଦେଖିପାରୁଥିବେ, 200, 250, 300ରେ ଆପଣମାନଙ୍କୁ ଦେଖବାର୍‌କେ ମିଲିଯିବା ପ୍ୟାଣ୍ଟ ସାର୍ଟ ମାନେ। ଇନୁ ବି ପେଷ୍ଟିଂ ମାନେ ଚାଲିଛେ, ବଡ଼ ବଡ଼ ଆମର ହୋର୍ଡିଂ ମାନେ ଲାଗ୍‌ବା। ନାଇଁ ଚକଚକାଲା କେନ୍ତା କରି ଘିନବେ ଭାଇ? ଏନ୍ତା ହେଇକରି ଅଛେ ସବୁ ଦୁକାନ ବଜାର ମାନେ। ଆହୁରି ବି ବହୁତଟେ ଦୁକାନ ବଜାରକେ ଇନକେ ଆସବାର ଅଛେ, ନୁହେଁ ଲାଗେ ତେଲ୍। ମୁଇଁ ଆପଣଙ୍କୁ ଯେନ୍ତା କହିଛେଁ, ରେଟ୍‌ର ଗୁଟେ ଅଲଗା ଭିଡ଼ିଓଟେ ଆସବା। ଏଇଟା ଗୁଟେ କୁଇକ୍ ଅପଡେଟ୍ ଥିଲା, ହେଥିର୍ ଲାଗି ଭିତରଟା ଦେଖେଇଦେଲି। ଆଉ ବାହାର ବି ଟିକେ ନଜାରା ଦେଇଦେମା କେନ୍ତା କେନ୍ତା ଅଛେ ଯେ। କହିଥିଲି ହେଟା ଗୁଟେ ଗେଟ୍ ଦେଖୁଥିବେ, ଏଇଟା ଗୁଟେ ଗେଟ୍ ହଉଛେ, ଆର୍ ଇନୁ ଗୁଟେ ଲାଷ୍ଟ ଗେଟ୍‌ଟା ହେଇଯାଉଛେ। ଆର୍ ବାହାରେ ବି କେନ୍ତା ମାହୋଲ ଅଛେ ଯେ ଆପଣମାନଙ୍କୁ ଟିକେ ଦେଖେଇ ଦଉଛେଁ, କାଣା କାଣା ଦୁକାନ ପତ୍ର ଆସିଛେ, ଚାଲୁନ୍ ଟିକେ ଦେଖମା। ବଜାରର ଯେନ୍ଟା ସେଣ୍ଟର ଅଛେ, ସେତୁନ ଇଆଡ଼କେ ଏବେ ଆମର George high school field gate, ଯେନ୍ଟା ବାନୁଟିକା ଛକ ବାଟକେ ଆସବେ କି, ଏଇ ଜାଗାରେ ଦେଖୁଛନ୍ 5 ଟଙ୍କିଆ ସାମାନ ଲେଖା ହେଇଛେ। ଆର୍ ଭିଡ଼ ଦେଖେଇ ଦଉଛେ ଆପଣମାନେ, କେତେ ଅଛନ୍ ଏଇ ଜାଗାନ, ଭିଡ଼ ଦେଖୁନ୍। ଖାଲି 5 ଟଙ୍କିଆ ସାମାନ ଏ। କାଣା କାଣା ସାମାନ ଦେଖି ପାରୁଥିବେ। ଏଇଟା ହଉଛେ ଆମର 5 ଟଙ୍କିଆ ସାମାନ ଦୁକାନ। 5 ଟଙ୍କିଆ ସାମାନ ଦୁକାନରେ ଭିଡ଼ ଦେଖୁନ୍ କେତେ ଅଛେ। ଲୁଟ୍ ଚାଲିଛେ। 5 ଟଙ୍କିଆ ସାମାନ ଦୁକାନକେ ପଲେଇ ଆଇଛେ। ହେଥିର୍ ଲାଗି ବହୁତ ବଡ଼ 5 ଟଙ୍କିଆ, 10 ଟଙ୍କିଆ, 20 ଟଙ୍କିଆ ସବୁ ପ୍ରକାରର ସାମାନ ଆପଣମାନଙ୍କୁ ଦେଖବାର୍ ଲାଗି ମିଲିଯିବା ଆମର ବରଗଡ଼ ବିଶ୍ୱ ପ୍ରସିଦ୍ଧ ମୀନା ବଜାରରେ। ଆହୁରି ଆଗାଡ଼କେ ବି କାଣା ଅଛେ ଯେ ଆପଣଙ୍କୁ ଦେଖଉଛେଁ। 60 ଟଙ୍କାରେ ସବୁ ଚୁଡ଼ି ମାନେ ମିଲିଯିବା ଆପଣମାନଙ୍କୁ। ତାର ସାଙ୍ଗେ ସାଙ୍ଗେ ଇନୁ ବି ପର୍ଦ୍ଦା ପାପୋଛ ସବୁ ଅଛେ। ଇନୁ 200 ଟଙ୍କାରେ ଚପଲ ଦୁକାନ ସଭେ ଖୋଜୁଛନ୍। ଇନୁ ଅଛେ ସେଟା 5 ଟଙ୍କିଆ ଯେନ୍ ଦୁକାନ ଅଛେ, ତାର ସାଇଡ୍ ଆଡ଼େ ଚପଲ ଦୁକାନ ମାନେ ଆପଣଙ୍କୁ ଦେଖବାର୍ ଲାଗି ମିଲିଯିବା। ହରେକ ମାଲ 20। କିଛି ଟାଇମ୍ ଆଗରୁ ଆସିଥିଲି, କିଛି ଭିଡ଼ ନାଇଁ ଥାଇ। ଆର୍ ଇହାଛିନ୍ ଏଇ ଜାଗାନ ଦେଖୁନ୍, 20 ଟଙ୍କାରେ ମିଲି ଯାଉଛେ ମଗ୍, ତାର ସାଙ୍ଗେ ସାଙ୍ଗେ ଡବା ମାନେ ବିଭିନ୍ନ ପ୍ରକାର ଆପଣମାନଙ୍କୁ ଦେଖିପାରବେ। ବହୁତ ସାରା 20 ଟଙ୍କାରେ ପାଇପାରବେ। କାଚର ଗ୍ଲାସ୍ ମାନେ ବି ଅଛେ, କପ୍ ମାନେ ଅଛେ, ଆହୁରି ବି ବହୁତଟେ ସାମାନ ଅଛେ ଏଇ ଜାଗାନୁ। ଦେଖୁନ୍, ବୋତଲ ମାନେ ବି। ଜର୍ଜ ହାଇସ୍କୁଲ ଗେଟ୍ ପାଖେ ଇନୁ ବି ଆହୁରି ବହୁତଟେ ସାମାନ ପତର ବନିଛେ। ଦେଖୁଛନ୍, 200 ଟଙ୍କା, 300 ଟଙ୍କାରେ ସେଲ୍ ଚାଲିଛେ ଏଇ ଜାଗାନୁ। ଆଉ ବହୁତଟେ ପ୍ରକାରର କାର୍ଟୁନ ମାନେ, ଯେନ୍ଟା କି ପୁତଲି ମାନେ ଏଇ ଜାଗାନୁ ଛୁଆମାନଙ୍କର ଲାଗି ଦେଖବାର୍ ଲାଗି ପାଇଯିବେ। ଆଉ ଇଆଡ଼େ ବି ସାମାନ ପତର ମାନେ ସେଟିଂ ଚାଲିଛେ ସବୁ। ତାର ସାଙ୍ଗେ ସାଙ୍ଗେ ଇନୁ ଫିକ୍ସ ରେଟ୍ 100 ଟଙ୍କାରେ ଦେଖିପାରୁଥିବେ ଆପଣମାନେ, ବିଭିନ୍ନ ପ୍ରକାର ଆମର ଟ୍ରେ ମାନେ, ତାର ସାଙ୍ଗେ ସାଙ୍ଗେ ବିଭିନ୍ନ ପ୍ରକାର ଘରୋଇ ଉପକରଣ ମାନେ ଦେଖିପାରୁଛନ୍ ଏଇ ଜାଗାନୁ ଅଛେ, ଯେନ୍ଟା କି ଆପଣମାନଙ୍କୁ ଜର୍ଜ ହାଇସ୍କୁଲ ଗେଟ୍ ପାଖେ ହିଁ ଦେଖବାର୍ ଲାଗି ମିଲିଯିବା। ଏଇ ଏରିଆରେ ବି ହେତେ ଦୁକାନ ବଜାର ନୁହେଁ ହେବାର୍ ତେଲ୍। ଯାଉଁ ଆଉ ଗୁଟେ ଏରିଆ ମାନେ ଦେଖତେ ଯିମା। ଗ୍ଲାସ୍ ଫ୍ଲାସ୍ ସବ୍ 100 रुपया क्या भैया? हैं? 20 रुपया। अच्छा, 20 रुपया का टैग है ना? और 100 रुपया वो सब। कहाँ से आए आप जो? ରାଉରକେଲା। ରାଉରକେଲାରୁ ଆସିଛ। ଏଟା ବରଗଡ଼ ପହଲା ଧନୁଯାତ୍ରା କି? ତିନି ଥର ହେଇଗଲାନ। ହେଲେ ଏକ୍ସପିରିଏନ୍ସ କେନ୍ତା? କାଲି ଠିକ୍ ବିକ୍ରି ହେଲା? ଫାର୍ଷ୍ଟଟା ନା? ଆଜି ହେବ ଆଉ କ'ଣ? ସବୁ ଫିକ୍ସ ରେଟ୍ ନା? ଠିକ୍ ଅଛି। ବରଗଡ଼ ଏନ୍ଜୟ କର, ଆଉ କହିଦିଅ କଂସ ମହାରାଜ କି ଜୟ ବୋଲିଦିଅ, ଜୟ। ଠିକ୍ ଅଛି ଭାଇ, ଦେଖିପାରୁଥିବେ ରାଉରକେଲାନୁ ବି ଆସିଛନ୍ ଇ ଜାଗାକେ। ଆଉ ଇଟା ଯେନ୍ ଦେଖେଇଥିଲେ ଦେଖୁନ୍, ଇନୁ ନାଇଁ ଦେଖିପାରିଥିବେ ମୁଇଁ, 20 ଟଙ୍କାରେ ସାମାନ ମାନେ ସବୁ ମିଲୁଛେ। ତାର ସାଙ୍ଗେ ସାଙ୍ଗେ ଭିତର ଆଡ଼େ ବି ବହୁତଟେ ଦୁକାନ ମାନେ ଆସିଛେ, ନାଇଁ ଦେଖିପାରୁଛନ୍ ଆପଣମାନେ, ବ୍ୟାଗ୍ ମାନେ ଅଛେ। ଇଆଡ଼େ ଆମର ବିଭିନ୍ନ କ୍ୟାଲେଣ୍ଡର ମାନେ ଦେଖବାର୍ ଲାଗି ପାଇଯିବେ। ତାପରେ ଫଟୋ ଫ୍ରେମ୍ ମାନେ ଅଛେ, ଛୁଆକର ବହି ମାନେ ଏ ଜାଗାନୁ ଆପଣମାନେ ଦେଖବାର୍ କେ ପାଇଯିବେ। ବିଭିନ୍ନ ପ୍ରକାର ମହାପ୍ରଭୁର ଫଟୋ ଫ୍ରେମ୍ ମାନେ ଦେଖୁଛନ୍। ଆଉ ଇନୁ ବି ଓନ୍ଲି 5 ରୁପିସ୍ ଲେଖା ହେଇଛେ ସବୁ, ସବୁ 5 ଟଙ୍କା। ଇନୁ ବି କପ୍ ମାନେ ସବୁ ଅଛେ। ଇନୁ ବି ଦୁକାନ ମାନେ ସବୁ ଲାଗତେଲ୍ ଯାଉଛେ। ତାର ସାଙ୍ଗେ ସାଙ୍ଗେ ଇନୁ 10 ଟଙ୍କାରେ ବି ସବୁ ପାଇପାରବେ, 5 ଟଙ୍କା, 10 ଟଙ୍କା ଦୁକାନ ମାନେ ସବୁ। ଏନୁ 30 ଟଙ୍କା ଅଛେ କେନୁ ରେଟ୍। ଇନୁ ବି ବ୍ୟାଗ୍ ମାନେ ଦେଖୁନ୍, ବେଙ୍ଗଲ୍ସ ମାନେ ସବୁ 100 ଟଙ୍କା, 50 ଟଙ୍କା। ଆର୍ଟିଫିସିଆଲ ଫୁଲ୍ ମାନେ ଏଇ ଜାଗାନୁ ଆପଣମାନେ ଦେଖବାର୍ ଲାଗି ପାଇଯିବେ। ବହୁତ ସାରା ଫୁଲ୍ ଅଛେ ଏଇ ଜାଗାନୁ। ଆପଣ ବି ହେଇ ବଲା ମୁଦି ସବୁ ଜିନିଷ୍ ମାନେ ଏନୁ ଦେଖବାର୍ କେ ମିଲିଯିବା। ବିଭିନ୍ନ ପ୍ରକାର ମୁଦି ମାନେ ଅଛେ। ମାର୍କେଟ ଏରିଆ ରହେଲା, ଇନୁ ସବୁଥର ଯାନ୍ତ୍ରିକ ମେଲା ବସସି ବେଲେ ଇନୁ ଟ୍ରାକ୍ଟର ଫାକ୍ଟର ଇଆଡ଼େ ସିଆଡ଼େ ସବୁ ଦୁକାନ ମାନେ ଆପଣମାନଙ୍କୁ ଦେଖବାର୍ ଲାଗି ମିଲିଯିବା। ଯେନ୍ଟା କି ଟ୍ରାକ୍ଟର ମାନେ ଆସିଗଲାନ ଦେଖୁଛନ୍। ଇନୁ ଡାଲମିଆ ସିମେଣ୍ଟର ଗୁଟେ ବଢ଼େଟେ କାଉଣ୍ଟର ଲାଗିଛେ, ଆର୍ ସେମାନେ 75 ଇୟର୍ସ ବୋଲିକରି ଗୁଟେ ଦେଇଛନ୍। ଡାଲମିଆ ସିମେଣ୍ଟକେ ବୋଧେ 75 ଇୟର୍ସ ହଉଥିବା। ହୀରାକୁଦ ଡ୍ୟାମ୍ର ଗୁଟେ ଏଇ ଜାଗାନୁ ବଢ଼ିଆ ଡିଜାଇନଟେ କରାହେଇଛେ। ଆଉ ଇନକେ ବି ବହୁତଟେ ଦୁକାନ ମାନେ ଆସବାର ଅଛେ, ଯେନ୍ଟା କି ନୁହେଁ ଆସେ। ଏ ଏରିଆଟା ଆପଣମାନେ ଆସିକରି ଭିଜିଟ୍ କରିପାରବେ, ଗୁଟେ ବଡ଼ ମାର୍କେଟ ଏରିଆଟେ ହେବା। ଆପଣମାନେ ଶ୍ରୀ ଅରବିନ୍ଦ ସ୍କୁଲ ଗଲି, ଯେନ୍ଟା କି ମହାରାଜ ହୋଟେଲ ଗଲି ବାଟେ ଆସୁଛନ୍ ବେଲେ ଆପଣମାନଙ୍କୁ ଓମଫେଡ଼ର ଗୁଟେ ବଢ଼େଟେ ଷ୍ଟଲ୍ ଦେଖବାର୍ ଲାଗି ମିଲିଯିବା, ଯେନ୍ ସାଇଡ୍ ଆଡ଼େ କି କୁଲର ଚାଏ ଆଉ କୁଲର କଫି ବି ଆପଣମାନଙ୍କୁ ପିଇବାର୍ ଲାଗି ମିଲିଯିବା। ଢୁକବେ କି ଥଣ୍ଡା ଥଣ୍ଡା ପାଗେ କୁଲର ଚାଏ ଆଉ କୁଲର କଫି ବି ପିଇ ପାରବେ। 15 ଆର୍ 20 ତାର ପ୍ରାଇସ୍ ଅଛେ ସାଇମଲ୍ଟେନିୟସଲି। ଆର୍ ଇନୁ ଦେଖୁନ୍, ଇ ଯେନ୍ ମାର୍କେଟ ଏରିଆଟା ମୁଇଁ କହିଥିଲି, ଇନୁ ମଥୁରା କେକ୍ ଫେକ୍ ଷ୍ଟଲ୍ ମାନେ ଆସିଛେ। ଇନୁ ସବୁ ତାମାନେ ଫୁଡ୍ ଏରିଆ ରହବା ଲେଖେ ଲାଗୁଛେ। ସବୁ ଦେଖୁଛନ୍, ଫୁଡ୍ ସେକ୍ସନ୍ ମାନେ ଅଛେ। ଆର୍ ଇନୁ ବନା ଚାଲିଛେ ଚାଉମିନ, ମଞ୍ଚୁରିଆନ ସବୁ ଏ ଜାଗାନୁ, ଚାଟ୍। ତାରପରେ ଆମର ଦେଖୁଛନ୍, ପୁରୀ ଚିକେନ ମାଂସ ମାତ୍ର 50 ଟଙ୍କା ଲେଖା ହେଇଛେ ହୋର୍ଡିଂରେ। ଇନୁ ଆପଣମାନେ ଆସିକରି ପୁରୀ ଚିକେନ ମାଂସ ଖାଇ ପାରବେ। ଆହୁରି ବି ବହୁତଟେ ଷ୍ଟଲ୍ ମାନେ ଅଛେ, ଯେନ୍ଟା କି। ଭାଇ, କାଣା ରଖିଛ ତମେ? ସିକନ୍ଦର। ହେଁ? ସିକନ୍ଦର। ସିକନ୍ଦର। ଦେଖ ଟିକେ ଆମର ଅଡିଏନ୍ସ ମାନଙ୍କୁ କାଁ ରଖିଛ ଯେ। ଦେଖ, ଏଟା ଭାଇମାନେ ଦୁକାନ ଦେଇଛନ୍। ଆଉ ଆଇସ୍କ୍ରିମ୍ ରଖିଛନ୍। ବାଇ ୱାନ୍ ଗେଟ୍ ୱାନ୍ ବାଲା ରଖିଛ କେଁ? ହଁ। ଆଉ କାଣା ଇନୁ ପାନି ବୋତଲ ମାନେ ଅଛେ? ହଁ, ଆମର ଭାଇମାନଙ୍କର ନିକେ ଆସବ ସେନେ ଆଇସ୍କ୍ରିମ୍ କହିଦିଅ ଟିକେ। ଆବ, ଆବ ଦା। ଆବ ଦାଦା ନାଇଁ, ସମସ୍ତଙ୍କୁ ଡାକ। ଆବ। ଆଉ ଆଇସ୍କ୍ରିମ୍ ଖାଇବ ବୋଲ। ଆଇସ୍କ୍ରିମ୍ ଖାଇବ। ଠିକ୍ ଅଛେ ଭାଇ, ଆସୁଛେଁ। ବହୁତ ସାରା ଦୁକାନ ଅଛେ ଆର୍ ବହୁତ ସାମାନ ପତର ଆସିଛେ। ଏଇଟା ଗୁଟେ କୁଇକ୍ ଅପଡେଟ୍ ଦେବାର୍ ଲାଗି ମୁଇଁ ଭିଡିଓଟେ ବନାଲି। ଆପଣମାନଙ୍କୁ ଯେନ୍ତା ଗୁଟେ ଜେନେରାଲ ଆଇଡିଆଟେ ହେଇଯିବା, କେନ୍ ଗେଟ୍ ବାଟୁ କେନ୍‌କେ ଆସବେ ବେଲେ କେନ୍ ଦୁକାନକେ ଆପଣ ପାଇପାରବେ। ଆଉର୍ ବଡ଼ ବଡ଼ ଯେନ୍ ମାର୍କେଟ ଏରିଆ ଅଛେ, ସେଟା ବି ଆପଣମାନଙ୍କୁ ଦେଖାବାର ଚେଷ୍ଟା କଲି।